ܝܘܣܦ، ܡܕܪܫܢܐ ܕܡܠܘܐܐ ܕܟܢܘܫܝܬܐ. ܒܐܙܚ ܠܦܣܘܩܐ ܚܡܝܫܝܐ، ܝܠܗ ܟܬܠܐ ܗܘܝܐ ܘܥܠܥܠܐ، ܕܠܩܘܒܠܝܐ ܕܥܠܥܠܐ. العصير ضد العصير. ܟܬܠܐ ܗܘܝܐ، كتل هوائية ܡܐ ܝܠܗ؟ ܡܝܕܥ ܝܠܗ ܚܫܚܬܐ ܡܘܦܠܚܬܐ ܥܠ ܐܓܪܐ ܪܒܐ ܡܢ ܗܘܐ، ܥܠ ܐܓܪܐ ܪܒܐ ܡܢ ܗܘܐ، ܠܪܚܩܘܝܬ̈ܐ ܪܘܝܚ̈ܐ، ܘܐܝܬ ܠܗ ܕܝܠܝܬ̈ܐ ܡܬܓܢܣܢ̈ܐ ܡܢ ܟܪ ܚܡܝܡܘܬܐ ܘܪܛܝܒܘܬܐ. ܚܕ ܡܢܕܝ ܓܘܪܐ ܝܠܗ، ܚܕ ܐܓܪܐ ܓܘܪܐ ܝܠܗ ܡܢ ܗܘܐ. ܗܘܐ ܐܓܪܐ ܓܘܪܐ ܝܠܗ، ܡܛܐ ܪܚܩܘܝܬ̈ܐ ܪܘܝܚ̈ܐ. ܐܝܬ ܓܘܗ، ܐܝܬ ܠܗ ܕܝܠܝܬ̈ܐ ܡܬܓܢܣܢ̈ܐ، متجانسة ܗܘܐ، ܐܢܝ خواص ܕܝܗ. ܕܝܠܝܬ̈ܐ ܡܢ ܟܪ ܚܡܝܡܘܬܐ ܘܪܛܝܒܘܬܐ. ܕܝܠܝܬ̈ܐ عادة ܗܘܝ ܒܩܝܐ. ܕܝܠܝܬ̈ܐ ܒܩܝܐ، ܡܬܓܢܣܢ̈ܐ ܡܢ ܟܪ ܚܡܝܡܘܬܐ ܘܪܛܝܒܘܬܐ. ܕܐܟܝ ܬܪܨܝ ܐܢܝ ܟܬܠ̈ܐ ܗܘܝܐ؟ ܬܪܨܝ ܒܣܘܓܐ ܕܟܬܠܐ ܗܘܝܐ ܐܝܡܢ ܕܫܠܐ ܗܘܐ ܥܠ ܫܛܚܐ ܪܘܝܚܐ ܡܢ ܡܝܐ ܐܘ ܝܒܫܐ. ܙܟܝܐ ܐܠܗ ܫܘܝܘܬܐ. ܬܪܨܝ ܐܢܐ ܪܒܐ ܓܗ̈ܐ ܐܢܝ ܟܬܠ̈ܐ، ܐܝܡܢ ܗܘܐ ܕܝܗܝ ܕܫܠܐ ܠܚܕ ܦܢܝܬܐ، ܚܕ ܫܛܝܚܘܬܐ ܓܘܪܬܐ ܡܢ ܡܝܐ ܐܢ ܗܘܐ ܐܘ ܝܒܫܐ. ܙܟܝܐ ܒܣ ܒܫܪܛܐ ܗܘܐ ܐܠܗ ܗܘܐ ܫܘܝܘܬܐ، ܫܘܝܐ. ܒܫܪܛܐ ܕܦܐܫ ܗܘܐ ܫܠܝܐ ܠܥܕܢܐ ܡܠܝܢܬܐ ܕܩܢܐ ܕܝܠܝܬ̈ܐ ܐܪ̈ܥܝܐ ܕܐܩܠܝܡܐ ܫܠܝܐ ܥܠ ܫܛܚܐ. ܒܣ ܒܫܪܛ ܗܘܐ ܐܘ ܗܘܐ ܫܠܝܐ ܗܠ ܚܕ ܥܕܢܐ ܕܗܘܝܐ ܡܠܝܢܬܐ ܕܩܢܐ ܕܝܠܝܬ̈ܐ ܐܪ̈ܥܝܐ ܕܩܢܐ ܕܟܣܒ ܐܢܝ خصائص جوية ܕܝܠܗܝ، ܐܢ ܦܢܝܬ̈ܐ ܕܫܠܝ ܠܗ ܥܠ ܫܛܚܐ ܕܝܗܝ. ܗܠ ܐܝܓܗ ܫܩܠ ܠܢ ܕܝܠܝܬ̈ܐ، ܒܫܪܛܐ ܗܕܟ ܟܐ ܦܝܫܝ ܐܢܝ ܟܬܠ̈ܐ. ܦܝܫܝ ܡܘܝܕܥܐ ܫܘܦܢ̈ܐ ܕܬܪܨܝ ܐܠܗ ܟܬܠ̈ܐ ܗܘܝܐ، ܕܬܪܨܝ ܓܘܝܗܝ، ܬܪܨܝ ܐܠܗ ܐܢܝ ܟܬܠ̈ܐ، ܦܝܫܝ ܩܪܝܐ ܒܫܡܐ ܕܫܘܦܢ̈ܐ ܕܒܪܝܬܐ ܐܘ ܬܪܨܬܐ ܕܟܬܠ̈ܐ ܗܘܝܐ. نشوء أو أماكن نشوء أو تكوين أو ܬܪܨܬܐ ܕܟܬܠ̈ܐ ܗܘܝܐ. ܡܚܕܢ ܐܝܟ ܕܘܣ ܒܚܙܝܐ ܠܐܟܐ، ܒܐܬܝ ܟܬܠ̈ܐ ܗܘܝܐ، ܐܬܐ ܠܗ ܟܬܠ̈ܐ ܗܘܝܐ ܩܪܝܪ̈ܐ ܠܦܢܝܬܐ ܩܘܪܒܐ ܕܚܕ ܕܘܟܬܐ ܫܛܝܚܬܐ ܡܢ ܐܪܥܐ. ܟܬܠ̈ܐ ܩܪܝܪ̈ܐ. ܒܕܐܬܝ ܡܝ ܒܪܐ ܐܚܪܢܐ ܟܬܠ̈ܐ ܫܚܝܢ̈ܐ، ܗܘܝܐ ܫܚܝܢ̈ܐ. ܐܟܐ ܒܬܦܩܝ ܒܚܕܕܐ. ܐܟܐ ܒܪܐ ܟܬܠ̈ܐ ܗܘܝܐ ܐܝܡܢ ܕܗܘܐ ܐܝ ܦܢܝܬܐ ܫܠܝܬܐ، ܐܟܐ ܩܪܝܪܘܬܐ ܚܡܝܡܘܬܐ، ܒܬ ܒܪܐ ܓܘܗ ܠܘܬܐ، ܕܪܬ ܚܡܝܡܘܬܐ. ܒܪܝܐ ܓܘܗ ܠܘܬܐ ܟܘ ܦܘܚܐ، ܐܘ ܕܝܠܗ ܩܪܝܪܐ، ܒܝܣܩܝ ܦܝܫܝ، ܠܘܕܝ ܦܝܫܝ ܥܝܒ̈ܐ. ܘܗܕܟ ܦܝܫܝ ܡܡܛܪ̈ܢܐ. ܐܣܟܝܡܐ ܣܘܪܛܝܬܐ ܒܣܡ ܬܦܩܬܐ ܕܬܪܝ ܟܬܠ̈ܐ ܦܘܚܝ̈ܐ، ܚܕ ܡܢܗ ܩܪܝܪܐ ܘܐܚܪܢܐ ܫܚܝܢܐ. ܐܝܬܢ تعليل ܠܐܟܐ. ܚܠܦܝ ܟܬܠ̈ܐ ܗܘܝܐ، ܟܬܠ̈ܐ ܦܘܚܝ̈ܐ ܒܝܢܬܝܗܝ ܡܢ ܟܪ ܕܪܓܐ ܕܚܡܝܡܘܬܐ ܘܪܛܝܒܘܬܐ. ܟܬܠ̈ܐ ܗܘܝܐ ܕܦܝܫܝ ܓܘ ܚܕ ܕܘܟܬܐ، ܕܬܪܨܝ ܓܘ ܚܕ ܕܘܟܬܐ، ܚܕ ܫܘܦܐ ܡܢ ܫܛܚܐ ܕܐܪܥܐ، ܠܐ ܝܠܗ ܟܠܝܗܝ ܚܕ، ܐܠܐ ܚܠܦܝ ܡܢ ܟܪ ܕܪܓܐ ܕܚܡܝܡܘܬܐ ܘܪܛܝܒܘܬܐ. ܦܘܢܝܐ، ܒܥܠܬܐ ܕܚܠܦܬܐ ܕܦܢܝܬܐ ܕܢܫܒܝ ܡܢܝܗܝ. ܚܠܦܬܐ ܕܦܢܝܬܐ ܕܢܫܒܝ ܡܢܝܗܝ، ܐܢܐ ܢܫܝܒܐ ܡܢ ܕܘܟܢ̈ܐ ܩܪܝܪ̈ܐ، ܘܐܢܐ ܝܠܗ ܢܫܝܒܐ ܡܢ ܕܘܟܢ̈ܐ ܫܚܝܢ̈ܐ. ܐܡܪܚ ܐܢܐ ܝܠܗ ܡܢ ܕܘܟܢ̈ܐ ܕܝܒܫܐ ܩܪܝܪ̈ܐ، ܘܐܟܐ ܝܠܗ ܡܢ ܕܘܟܢ̈ܐ ܕܝܡܐ. ܦܐ ܣܒܒ ܚܠܦܬܐ ܡܢ ܦܢܝܬܐ ܕܢܫܒܝ ܡܢܝܗܝ، ܕܝܠܗ ܒܐܬܝܐ ܡܢܝܗܝ، ܡܢ ܗܕܟ ܒܬ ܚܠܦܝ ܟܬܠ̈ܐ ܒܝܢܬܝܗܝ. ܦܝܫܝ ܐܬܫܢ̈ܐ ܠܐܪܒܥ ܟܢܘܫܝܬ̈ܐ ܟܬܠ̈ܐ ܗܘܝܐ، ܓܘܢܐܝܬ. ܟܢܘܫܬܐ ܩܕܡܝܬܐ ܝܠܗ، ܕܝܡܪܝ ܠܗ ܟܢܘܫܬܐ ܟܪܘܚܝܝܬܐ ܝܡܝܬܐ. ܗܘܝܐ ܐܬܝܢܬܐ ܡܢ ܐܘܩܝܢܘܣ̈ܐ، ܡܢ ܨܘܒܐ ܕܚܘܕܪܐ ܕܚܛ ܫܘܝܘܬܐ. ܡܢ ܓܒܐ ܕܐܘܩܝܢܘܣ̈ܐ ܗܘܝ، ܡܢ ܓܒܐ، ܡܢ ܨܘܒܐ ܕخط الاستواء، ܚܛ ܫܘܝܘܬܐ. ܕܬܪܝ، ܟܢܘܫܬܐ ܟܪܘܚܝܝܬܐ ܝܒܝܫܝܬܐ، ܗܘܝܐ ܐܬܝܢܬܐ ܡܢ ܝܒܝܫܬܐ، ܡܢ ܨܘܒܐ ܕܚܘܕܪܐ ܕܚܛ ܫܘܝܘܬܐ. ܗܡ ܐܬܝܐ ܡܢ ܚܛܐ ܕܚܛ ܫܘܝܘܬܐ، ܐܠܐ ܡܢ ܝܒܝܫܬܐ ܐܬܝܐ. ܕܬܠܬܐ، ܟܢܘܫܬܐ ܩܘܛܒܝܬܐ ܝܡܝܬܐ، ܗܘܝܐ ܐܬܝܢܬܐ ܡܢ ܐܘܩܝܢܘܣ̈ܐ، ܡܢ ܨܘܒܐ ܕܚܕ ܡܢ ܩܘܛܒ̈ܐ، ܐܡܐ ܓܪܒܝܝܐ ܘܬܝܡܢܝܐ. ܟܢܘܫܬܐ ܩܘܛܒܝܬܐ ܝܒܝܫܝܬܐ، ܗܘܝܐ ܐܬܝܢܬܐ ܡܢ ܝܒܝܫܬܐ، ܡܢ ܨܘܒܐ ܕܚܕ ܡܢ ܕܐܢܝ ܩܘܛܒ̈ܐ. ܐܢܐ ܝܗܘܐ ܐܪܒܥ ܟܢܘܫܝܬ̈ܐ ܡܢ ܕܟܬܠ̈ܐ ܗܘܝܐ. ܫܩܠܚ ܙܘܥܐ ܕܟܬܠ̈ܐ ܗܘܝܐ ܡܥܒܕܢܘܬܝܗܝ. ܕܐܟܝ ܙܝܥܝ، ܘܡܥܒܕܢܘܬܐ ܕܝܗ ܐܝܡܢ ܕܓܘ ܚܕ ܦܢܝܬܐ ܒܪܝ ܡܐ ܝܠܗ ܡܥܒܕܢܘܬܐ. ܙܝܥܝ ܟܬܠܗ ܗܘܝܐ ܡܢ ܫܘܦܢ̈ܐ ܠܫܘܦܢ̈ܐ ܐܚܪ̈ܢܐ ܬܚܘܬ، ܓܪܫܚ ܬܚܘܬܗ، ܘܒܐܣ ܦܬܝܩܐ، ܕܐܟܝ ܙܝܥܝ ܐܢܝ ܟܬܠܗ. ܬܚܘܬ ܡܥܒܕܢܘܬܐ ܕܒܪܝܬܐ ܕܦܘܪܫܢܐ ܟܐ ܦܘܝܐ ܠܗ ܕܚܠܘܨܝܐ ܐܗܐ ܐܪܥܐ ܥܠ ܫܛܚܐ ܕܐܪܥܐ. ܕܐܟܝ ܒܪܝ، ܕܐܟܝ ܙܝܥܝ ܐܢܝ ܟܬܠܗ؟ ܬܚܘܬ ܡܥܒܕܢܘܬܐ، تحت تأثير، ܕܒܪܝ ܫܘܚܠܦ̈ܐ ܦܘܪܫܢ̈ܐ، ܟܐ ܦܘܝܐ ܠܗ ܕܚܠܘܨܝܐ ܐܗܐ ܐܪܥܐ ܥܠ ܫܛܚܐ ܕܐܪܥܐ. ܐܝܡܢ ܙܝܥܝ ܟܬܠܗ ܗܘܝܐ ܡܫܢܝ ܥܡܝܗܝ ܕܝܠܗ ܐܬܐ ܐܗܐ ܐܪܥܐ ܕܩܢܝ ܠܗ ܒܩܠܝܡܐ ܕܒܪܝܬܝܗܝ ܠܩܠܝܡ̈ܐ ܐܚܪ̈ܢܐ. ܒܐܬܝܐ ܝܢܐ ܕܘܟܢ̈ܐ ܩܪܝܪ̈ܐ، ܒܬ ܡܝܬܝ ܩܪܝܪܘܬܐ ܠܐܢܝ ܩܠܝܡ̈ܐ ܐܚܪ̈ܢܐ ܕܥܒܪܝ ܠܗ. ܐܢ ܗܘܐ ܫܚܝܢܐ، ܒܗܦ ܟܐ ܗܘܝܐ ܡܝܬܝ ܡܢܝܗܝ ܕܝܠܗ ܐܬܐ ܫܚܝܢܐ. ܥܒܕܝ ܡܪܡܬܐ ܕܕܪܐ ܕܚܡܝܡܘܬܐ ܥܠ ܒܨܪܬܝܗܝ، ܐܦ ܥܒܕܝ ܙܝܕܬܐ ܕܪܛܝܒܘܬܐ ܥܠ ܒܨܪܬܝܗܝ. ܐܝܐ ܝܠܗ، ܐܢ ܐܬܝܐ ܝܢܐ ܕܘܟܢ̈ܐ ܚܡܝܡ̈ܐ، ܒܬ ܡܪܡܝ، ܒܬ ܥܒܕܝ ܠܗ ܕܘܟܬܐ ܕܗܘܝܐ، ܝܥܢܝ ܒܬ ܡܪܡܝ ܠܗ ܕܪܐ ܕܚܡܝܡܘܬܐ ܕܗܝ ܕܘܟܐ، ܐܘ ܡܒܨܪܝ ܠܗ. ܘܗܡ ܕܘܟܢ̈ܐ ܐܚܪ̈ܢܐ، ܐܢ ܗܘܝ ܕܘܟܢ̈ܐ ܩܪܝܪ̈ܐ، ܒܬ ܥܒܕܝ ܠܗ ܬܡܐ ܙܝܕܬܐ ܕܪܛܝܒܘܬܐ ܓܘܗ، ܐܘ ܟܐ ܒܨܪܐ ܪܛܝܒܘܬܐ. ܗܘ ܓܘ ܡܝܐ. ܠܐܗܐ ܝܨܦܝ ܒܝܗ ܪܒܐ ܫܘܬܦܝܬܐ ܕܕܝܩܘܬܐ ܐܪܥܝܬܐ. ܡܢ ܗܕܟ، ܡܣܒܒ ܡܫܚܠܦ ܥܒܕܐ ܡܥܒܕܢܘܬܐ ܥܠ ܦܢܝܬܐ ܕܥܒܪܝ ܐܠܝܗܝ. ܐܢ ܟܡܐ ܙܝܕܬܐ ܕܚܡܝܡܘܬܐ، ܐܘ ܒܨܪܬܐ ܕܝܗ. ܐܘ ܟܡܐ ܙܝܕܬܐ ܕܪܛܝܒܘܬܐ، ܐܘ ܒܨܪܬܐ ܕܝܗ. ܡܢ ܗܕܟ ܝܨܦܝ ܓܘܗ ܫܘܬܦܝܬܐ ܕܕܝܩܘܬܐ ܐܪܥܝܬܐ. ܡܨܚ ܕܝܩܘܬܐ ܙܘܥܝ ܕܢܒܬ ܒܫܘܚܠܦ̈ܐ ܐܪܥܝ̈ܐ ܒܠܟܐ ܒܪܝ ܒܩܠܝܡܐ ܕܪܚܫܝ ܨܘܒܝ. ܒܠܟܐ ܩܕ ܡܨܝ ܕܝܕܥܝ ܡܐ ܐܝܬ ܫܘܚܠܦ̈ܐ، ܬܕܒܪܝ ܫܘܚܠܦ̈ܐ ܓܘ ܡܘܙܓܐ ܓܘ ܐܪ، ܘܕܐܢܝ ܦܢܝܬܐ ܕܥܒܪܝ ܐܘ ܕܪܚܫܝ ܨܘܒܝ. ܕܐܙܚ ܠܥܠܥܠܐ، ܡܝܕܥ، ܦܝܫܐ ܦܪܩܬܐ ܫܡܗܬܐ ܠܥܠܐ ܥܠ ܢܬܐ ܡܢ ܟܣܝܐ ܗܘܦܝܐ، ܗܘܐ ܚܠܘܨܝܐ ܟܘܦܐ ܦܚܡܐܝܬ. ܘܦܐܫ ܡܦܘܠܚܐ ܕܝܠܢܐܝܬ ܥܠ ܡܢܬܐ ܒܨܪܬܐ ܦܓܥܢܝܬܐ ܘܣܕܪܢ ܒܪܝܬܐ ܕܠܘܚܝܐ ܐܪܥܝܐ ܡܬܚܐ ܟܪܝܐ ܕܠܐ ܦܐܫ ܡܢ ܚܕܟܡܐ ܝܘܡ̈ܐ. ܬܢܚ ܠܗ ܚܕܐ ܓܗܐ ܐܚܪܬܐ. ܦܝܫܐ ܐܡܝܪܬܐ، ܡܦܠܚܬܐ ܐܝ ܫܡܗܬܐ ܓܘܢܐܝܬ عامة ܥܠ ܟܠ ܡܢܬܐ ܡܢ ܟܣܝܐ ܗܘܦܝܐ، ܥܠ ܟܠ جزء ܡܢ ܟܣܝܐ ܗܘܦܝܐ، ܕܗܘܐ ܚܠܘܨܝܐ ܕܝܗ ܟܘܦܐ ܦܚܡܐܝܬ. ܐܠܐ ܓܘ ܕܝܠܢܐܝܬ، ܐܝ ܓܘܢܐܝܬ. ܐܠܐ ܓܘܢܐܝܬ ܦܐܫ ܡܦܘܠܚܐ ܠܥܠܐ، ܡܚܫܚܬܐ ܠܥܠܐ، ܥܠ ܚܕܟܡܐ ܡܢܬܐ، ܚܕܟܡܐ أجزاء، ܕܒܪܐ ܓܘܝܗܝ ܒܨܪܬܐ ܦܓܥܢܐܝܬ. ܒܨܪ ܦܓܥܢܐܝܬ. ܟܐ ܒܪܐ ܓܘܗ انخفاض مفاجئ. ܘܟܘ ܕܗܘ ܒܨܪܬܐ ܕܒܪܐ ܓܘܗ ܘܣܕܪܢ ܒܪܝܬܐ ܕܠܘܚܝܐ ܐܪܥܝܐ. ܘܗܕܟ ܒܒܪܝ اضطرابات ܓܘ ܚܕ ܡܬܚܐ ܟܪܝܐ ܕܠܐ ܦܐܫ ܡܢ ܚܕܟܡܐ ܝܘܡܢ̈ܐ. ܕܐܟܝ ܬܪܨ ܥܠܥܠܐ؟ ܬܪܨ ܥܠܥܠܐ ܓܘ ܒܝܬܘܝܬ̈ܐ ܡܨܥܝ̈ܐ ܒܣܘܟܠܐ ܕܝܠܢܝܐ ܦܐܫ ܩܪܝܐ ܒܟܘܦܘܬܐ ܐܪܥܝܬܐ. ܐܝܡܢ ܬܦܩܝ ܬܪܝ ܟܘܬܠ̈ܐ ܦܪ̈ܝܫܐ ܡܢ ܗܘܐ. ܬܪܝ ܟܘܬܠ̈ܐ، ܚܕ ܡܢܗ ܬܘܝܐ ܩܠܘܠܬܐ ܘܐܚܪܢܐ ܬܘܝܐ ܩܪܝܪܬܐ ܝܩܘܪܬܐ. ܬܘܝܐ ܩܠܘܠܬܐ ܝܥܢܝ ܫܚܝܢܬܐ، ܘܝܩܘܪܬܐ ܗܘܝܐ ܩܪܝܪܬܐ عادة. ܒܬ ܒܪܝ ܬܡܐ ܟܘܦܘܬܐ ܐܪܥܝܬܐ، ܒܪܝ منخفض جوي. ܐܝܡܢ ܬܦܩܝ ܬܪܝ ܟܘܬܠ̈ܐ ܦܪ̈ܝܫܐ ܡܢ ܗܘܐ، ܚܕ ܡܢܝܗܝ ܫܚܝܢܐ ܩܠܘܠܐ، ܐܘ ܐܚܪܢܐ ܩܪܝܪܐ ܝܩܘܪܐ. ܬܦܩܝ ܒܚܕܕܐ ܓܘ ܚܕ ܦܢܝܬܐ، ܬܡܐ ܒܬ ܒܪܝ ܟܘܦܘܬܐ ܐܪܥܝܬܐ. ܒܓܪܒܬܐ ܕܟܠ ܚܕ ܡܢܝܗܝ ܕܦܐܬ ܚܕ ܐܚܪܢܐ. ܟܠ ܚܕ ܡܢ ܕܐܢܐ ܠܦ̈ܐ، ܐܘ ܟܠ ܚܕ ܡܢ ܕܐܢܐ ܟܘܬܠ̈ܐ ܦܪ̈ܝܫܐ، ܕܝܠܗ ܫܚܝܢܐ ܐܘ ܩܪܝܪܐ، ܟܠ ܚܕ ܡܢܝܗܝ ܐܘܪ ܡܓܪܒܬܐ ܕܦܐܬ ܚܕ ܐܘ ܐܚܪܢܐ. ܐܠܐ ܦܐܫ ܩܪܝܪܐ ܡܢܝܗܝ، ܦܐܫ ܩܪܝܪܐ ܒܥܠܬܐ ܕܝܩܘܪܘܬܗ. ܐܝܟܐ ܦܐܫ ܕܝܠܗ ܝܩܘܪܐ، ܦܐܫ ܕܒܝܫܐ ܥܠ ܫܛܚܐ ܕܐܪܥܐ. ܣܒܒ ܕܝܠܗ ܝܩܘܪܐ. ܐܠܐ ܫܪܐ ܐܘ ܟܘܬܠܐ ܫܚܝܢܐ، ܒܥܠܬܐ ܕܝܠܗ ܩܠܘܠܐ، ܥܠܬܐ ܣܘܪܗܒܐ ܕܝܗ، ܒܝܣܩ ܠܥܠ. ܣܠܩܬܐ ܠܥܠ. فإذا ܠܐܟܐ، ܓܘ ܚܕ ܦܢܝܬܐ، ܓܘ ܚܕ ܦܢܝܬܐ ܬܚܦܬܐ ܡܢ ܫܛܚܐ ܕܐܪܥܐ، ܐܬܐ ܠܗ ܬܪܝ ܟܘܬܠ̈ܐ ܗܘܝܐ، ܚܕ ܡܢܝܗܝ ܫܚܝܢܐ ܩܠܘܠܐ، ܐܘ ܐܚܪܢܐ ܩܪܝܪܐ ܝܩܘܪܐ. ܟܠ ܚܕ ܡܢܕܝ ܕܐܬܐ ܬܕ ܦܐܫ ܚܕ ܘܐܚܪܢܐ، ܒܬ ܬܦܩܝ ܒܚܕܕ̈ܐ. ܩܪܝܪܐ ܒܬ ܦܐܫ ܡܢ ܫܛܚܐ ܕܐܪܥܐ، ܒܝܫܐ ܫܛܚܐ ܕܐܪܥܐ، ܣܒܒ ܝܩܘܪܐ ܝܠܗ. ܐܠܐ ܐܘ ܫܚܝܢܐ ܒܬ ܝܣܩ ܠܥܠ. ܝܣܩ ܠܥܠ، ܕܝܠܗ ܩܠܘܠܐ. ܘܒܣܠܩܬܐ ܕܦܘܚܐ ܠܥܠ، ܬܪܨ ܓܘ ܐܗܐ ܐܪ ܚܠܘܨܝܐ ܟܘܦܐ، ܐܘ ܟܘܦܘܬܐ ܐܪܥܝܬܐ ܕܟܐܡܪܚ ܠܗ. ܒܬ ܬܪܨ، ܐܡܐ ضغط واطي ܕܐܟܝ ܕܟܐܡܪܝ ܐܘ منخفض جوي. ܟܘܦܘܬܐ ܐܪܥܝܬܐ. ܘܐܝܡܢ ܕܒܪܐ ܐܘܐ ܟܘܦܘܬܐ ܐܪܥܝܬܐ، ܢܬܦܝ ܨܘܒܐ ܗܘܐ ܡܢ ܠܥܠ ܫܛܚܐ ܕܐܩܠܝܡ̈ܐ ܫܒܒ̈ܐ. ܡܢ ܕܐܢܝ ܦܢܝ̈ܬܐ ܐܚܪ̈ܢܐ ܫܒܒ̈ܐ، ܒܬ ܢܬܦܝ ܐܠܝܗܝ ܦܘܚܐ. ܒܬ ܢܬܦܝ ܐܠܝܗܝ ܦܘܚܐ ܐܘ ܗܘܐ. ܐܝܡܢ ܕܢܬܦܝ ܐܠܝܗܝ ܦܢܝܬܐ ܫܒܒ̈ܐ ܒܣܟܝܡܐ ܕܦܘܚܐ، ܙܝܕܐ ܣܘܪܗܒܝܗܝ، ܚܕܟܡܐ ܓܗ̈ܐ ܣܕܪܐ ܕܥܠܥܠܐ ܡܚܪܘܢܐ. ܐܝܡܢ ܕܐܬܝ ܦܘܚܐ، ܗܘܐ ܡܢ ܦܢܝ̈ܬܐ ܟܪܝܚܐ ܟܠܗ ܦܢܝܬܐ، ܡܙܝܕܝ ܣܘܪܗܒܐ ܕܝܗܝ، سرعة ܕܝܗܝ. ܘܗܕܟ ܚܕܟܡܐ ܓܗ̈ܐ ܟܐ ܒܪܝ ܡܫܚܠܦܝ، ܦܝܫܝ ܥܠܥܠܐ ܡܚܪܘܢܐ. عواصف مدمرة. ܘܗܘܝܐ ܢܫܦܬܐ ܕܦܘܚܐ ܨܘܒܐ ܦܪܬܠܢܐ ܒܨܘܒܐ ܗܦܟܝܐ. ܗܘܝܐ ܢܫܦܬܐ ܕܦܘܚܐ ܨܘܒܐ، ܠܚܘܕܪܢܐ ܕܦܪܬܠܬܐ، ܨܘܒܐ ܦܪܬܠܢܬܐ ܗܘܐ ܒܨܘܒܐ ܗܦܟܝܐ ܠܨܘܒܐ ܕܩܛܒܐ ܕܫܥܬܐ. ܝܥܢܝ ܡܢ ܟܦܐ ܬܐ ܝܡܢܐ ܒܬ ܗܘܐ. ܡܢ ܟܦܐ ܬܐ ܝܡܢܐ. ܐܢܝ ܦܘܚܐ ܕܝܢܫܒܝ ܨܘܒ ܦܪܬܠܢܬܐ. ܐܝܐ ܦܪܬܠܢܬܐ ܝܠܗ. ܦܘܚܐ ܒܬ ܢܫܒܝ ܨܘܒܝ ܒܗܦܟܐ. ܗܕܟܐ ܒܬ ܐܙܠܝ. ܡܝܓܘܬܐ. ܒܗܦܟܐ ܕܩܛܒܐ ܕܫܥܬܐ. ܗܕܟܐ ܒܬ ܗܘܝ. ܠܨܘܒܐ ܕܩܛܒܐ ܕܫܥܬܐ. ܐܝܟܐ ܐܝܐ؟ ܦܠܓܐ ܓܪܒܝܐ ܕܐܪܥܐ. ܘܒܬ ܗܘܐ ܡܢ ܢܡܢ ܨܘܒܐ ܕܝܗܝ، ܡܢ ܢܡܢ ܗܕܟܐ ܦܪܬܠܬܐ ܕܝܗܝ، ܡܢ ܢܡܢ ܕܩܛܒܐ ܕܣܥܬܐ، ܐܝܟܐ؟ ܦܠܓܐ ܬܝܡܢܝܐ. ܝܥܢܝ ܚܕܐ ܓܗܐ ܐܚܪܬܐ، ܐܝܡܢ ܕܐܬܝ ܦܘܚܐ ܠܐܢܐ ܦܢܝܬܐ ܕܐܡܪܢ، ܕܒܪܐ ܓܘܗ ܟܘܦܘܬܐ ܐܪܥܝܬܐ، ܐܘ ܕܐܡܪܚ ܠܗ ܚܠܘܨܝܐ ܟܘܦܐ، ܢܬܦܝ ܐܠܗ ܨܘܒܐ ܡܢ ܕܘܟܢ̈ܐ ܫܒܒ̈ܐ، ܟܐ ܙܝܕܐ ܣܘܪܗܒܐ ܕܗܘ ܥܠܥܠܐ، ܚܕܟܡܐ ܓܗ̈ܐ ܦܐܫ ܥܠܥܠܐ ܡܚܪܘܢܐ. ܢܫܒܬܐ ܕܦܘܚܐ ܗܘܐ ܒܗܦܟܐ ܕܨܘܒܐ ܕܩܛܒܐ ܕܫܥܬܐ ܐܝܟܐ؟ ܓܘ ܦܠܓܐ ܓܪܒܝܐ ܕܟܣܬܐ ܐܪܥܝܬܐ. ܐܠܐ ܗܘܐ ܡܢ ܢܡܢܝ ܕܚܕܪܬܐ ܕܝܗܝ، ܒܗܦܟܐ ܡܢ ܝܡܢܐ ܬܐ ܟܦܐ، ܡܢ ܝܡܢܐ ܬܐ ܟܦܐ ܒܬ ܐܙܠܝ ܐܢܝ ܦܘܚܐ ܐܝܟܐ؟ ܓܘ ܦܠܓܐ ܬܝܡܢܝܐ. ܚܒܨܝ ܚܕܟܡܐ ܡܢ ܦܘܚܐ ܢܫܒܢ̈ܐ ܨܘܒܐ ܕܚܕܟܡܐ ܡܢܝܗܝ. ܐܡܝܪܢ ܐܢܝ ܦܘܚܐ ܟܐ ܐܬܝ ܡܢ ܦܢܝ̈ܬܐ ܫܒܒ̈ܐ ܡܫܘܚܠܦ̈ܐ. ܦܐ ܚܕܟܡܐ ܡܢܝܗܝ ܟܐ ܒܪܝ، ܝܥܢܝ ܟܐ ܒܪܝ ܚܒܨܘܬܐ ܓܘܝܗܝ. ܟܐ ܒܪܝ ܚܒܨܐ، تزاحم. ܚܕܟܡܐ ܦܘܚܐ ܠܐܢܝ ܐܚܪ̈ܢܐ، ܨܘܒܐ ܕܚܕܟܡܐ ܐܚܪ̈ܢܐ. ܣܠܩܝ ܫܚܝܢ̈ܐ ܘܩܠܘܠ̈ܐ ܡܢܝܗܝ ܥܠ ܩܪܝܪܐ ܘܝܩܘܪܐ. ܦܘܚܐ ܡܫܘܚܠܦܐ ܝܠܗ، ܚܕܟܡܐ ܡܢܝܗܝ ܫܚܝܢ̈ܐ، ܚܕܟܡܐ ܩܪܝܪ̈ܐ. ܦܐ ܡܐ ܟܐ ܒܪܝ؟ ܦܘܚܐ ܫܚܝܢ̈ܐ ܘܩܠܘܠ̈ܐ ܟܐ ܣܠܩܝ ܡܢܝܗܝ ܥܠ ܩܪܝܪ̈ܐ ܕܝܠܗ ܝܩܘܪ̈ܐ. ܘܒܣܠܩܬܐ ܫܪܝ ܕܪܓܐ ܕܚܡܝܡܘܬܐ ܒܨܪܐ. ܐܝܡܢ ܕܝܣܩ ܠܥܠ ܐܘܐ كتلة ܫܚܝܢܐ، ܡܫܪܝܐ ܕܪܓܐ ܕܚܡܝܡܘܬܐ ܒܒܨܪܐ. ܘܐܢ ܗܘܐ ܐܣܩܢܐ، ܗܘܐ ܕܝܗ ܒܪܝܙܐ ܛܥܝܢܐ ܒܥܘܩܐ، ܐܘ ܬܪܨ ܥܘܩܐ ܒܐܪ. ܐܢ ܗܘܐ ܦܘܚܐ ܐܣܩܢܐ، ܣܠܘܩܐ، ܐܢ ܗܘܐ ܒܪܝܙܐ ܘܛܥܝܢܐ ܒܥܘܩܐ، ܗܘܐ ܛܘܦܣ ܡܢܗ، ܗܕܟ ܒܬ ܫܩܠ ܡܢܗ ܐܘܐ ܛܘܦܣ ܥܘܩܐ، ܐܘܐ ܥܘܩܐ ܘܒܬ ܦܪܣ ܠܗ ܓܘ ܐܪ. ܐܠܐ ܐܢ ܗܘܐ ܪܛܝܒܐ، ܐܠܐ ܐܢ ܗܘܐ ܪܛܝܒܐ، ܗܘܓܐ ܕܡܝܐ ܛܥܢ ܠܗ، ܪܛܝܒܘܬܐ ܐܝܒܗ، ܡܐܝܟܐ؟ ܡܢ ܗܘܓܐ ܕܡܝܐ ܕܝܠܗ ܐܬܝܐ ܡܢ ܕܘܟܢ̈ܐ ܕܡܝܐ. ܐܘ ܪܛܝܒܘܬܐ ܛܥܢ ܠܗ ܦܘܚܐ، ܫܪܐ ܠܒܕܐ، ܝܥܢܝ ܒܪܐ ܓܘܗ تكاثف، ܐܝܡܢ ܕܝܣܩ، ܘܬܪܨܝ ܥܝܒ̈ܐ، ܘܢܦܠ ܡܛܪܐ. ܢܦܠ ܡܛܪܐ. ܐܦܢ ܕܗܘܐ ܩܪܝܪܐ، ܝܩܘܪܐ ܦܐܫ ܫܠܝܐ. حتى ܐܢ ܗܘܐ ܕܐܟܝ ܐܡܝܪܢ ܦܘܚܐ ܝܩܘܪܐ عادة ܦܐܫ ܫܠܝܐ ܠܫܛܚܐ ܕܐܪܥܐ. ܐܠܐ ܡܩܪܒ ܬܘܩܦܐ، ܝܗܒܠ طاقة، ܕܐܟܝ ܒܡܙܝܚܢܘܬܐ ܕܗܘ ܣܠܩܢܐ ܠܥܠ ܡܢܗ، ܐܝܢܐ ܐܒܠ ܠܗ ܠܚܒܪܐ، يزيح، ܡܙܝܚܢܘܬܐ ܕܗܘ ܣܠܩܢܐ ܠܥܠ ܡܢܗ، ܘܐܝܡܢ ܕܡܢܬܐ ܒܐܗܐ ܗܘܐ ܩܛܝܥܐ ܡܘܝܛܐ ܒܝܢ ܟܘܦܘܬܐ ܐܪܥܝܬܐ. ܐܝܡܢ ܬܕܡܢܬܐ، ܬܕܢܓܚ ܟܘ ܢܒܠ ܠܗ ܐܘܐ ܦܘܚܐ ܗܘ ܣܠܩܢܐ ܕܝܠܗ ܠܥܠ ܡܢܗ، ܐܘ ܫܚܝܢܐ، ܐܝܡܢ ܕܢܒܠ ܠܗ ܚܒܪܐ، ܐܟܐ ܒܬ ܥܒܕ ܡܐ ܕܦܐܫ ܡܘܝܛܐ ܒܝܢ ܟܘܦܘܬܐ ܐܪܥܝܬܐ ܘܒܝܢ ܗܘ ܫܚܝܢܐ ܒܬ ܦܐܫ ܩܛܝܥܐ. ܒܬ ܦܐܫ ܩܛܝܥܐ، ܣܒܒ ܟܡ ܩܛܥ ܠܗ. ܐܘ ܦܘܚܐ ܪܛܝܒܐ ܕܝܠܗ ܒܗܘܓܐ ܕܡܝܐ، ܕܣܩ ܠܗ ܠܥܠ، ܥܒܕ ܠܗ ܡܙܝܚܢܘܬܐ ܕܗܘ ܗܘ ܣܠܩܢܐ ܕܗܘ ܗܘܐ ܫܚܝܢܐ، ܟܡ ܢܒܠ ܠܗ ܠܚܒܪܐ ܕܗܘܐ ܠܥܠ ܡܢܗ، ܘܗܕܟ ܒܬ ܩܛܥ ܠܗ اتصال، ܡܘܝܛܐ ܡܐ ܒܝܢ ܟܘܦܘܬܐ ܐܪܥܝܬܐ ܘܡܐ ܒܝܢ ܗܘ ܫܚܝܢܐ ܕܗܘܐ ܗܘܐ ܒܪܫܗ، ܬܪܣܝܢܐ ܐܠܗ. ܘܐܝܡܢ ܒܪܐ ܐܗܐ، ܫܪܐ ܥܠ ܥܠܐ ܒܨܪܐ ܒܛܠܩܐ، ܝܥܢܝ ܥܠ ܥܠܡ ܫܪܐ ܒܨܪܐ ܒܛܠܩܐ، ܐܝܡܢ ܕܝܣܩ كتلة ܗܘܝܐ ܩܪܝܪܐ ܕܐܝܬ ܓܘܗ ܪܛܝܒܘܬܐ، ܝܥܢܝ ܗܘܓܐ ܕܡܝܐ ܕܝܠܗ ܪܛܝܒܐ، ܗܘܓܐ ܕܡܝܐ ܘܝܣܩ، ܒܬ ܥܒܕ ܡܙܝܚܢܘܬܐ ܕܐܘܐ كتلة ܣܠܩܢܐ ܚܡܝܡܐ، ܒܬ ܩܛܥ ܠܗ ܡܘܝܛܐ ܕܝܗ ܡܢ ܟܘܦܘܬܐ ܐܪܥܝܬܐ. ܘܗܕܟ ܒܬ ܒܪܐ، ܒܬ ܛܠܩܐ ܢܝܚܐ ܢܝܚܐ، ܘܒܬ ܒܨܪܐ ܥܠ ܥܠܐ، ܒܬ ܒܨܪ ܘܒܬ ܛܠܩ. ܫܩܠܚ ܐܕܫ̈ܐ ܕܥܠܥܠܐ. ܥܠܥܠܐ ܝܠܗ ܒܐܕܫ̈ܐ ܦܪ̈ܝܫܐ. ܚܠܦܝ ܚܕ ܡܘ ܐܚܪܢܐ ܟܘ ܡܢ ܚܕܕܐ ܒܥܩܪܝܗܝ، ܚܝܠܝܗܝ، ܕܪܓܐ ܕܡܥܒܕܢܘܬܝܗܝ. ܐܦ ܚܠܦܝ ܒܫܘܦܐ ܕܒܪܝܬܝܗܝ. ܢܓܪܫܚ ܚܕ ܚܕ ܡܐܟ ܣܦܝܩܐ، ܣܦܝܩܐ ܢܬܝ. ܚܠܦܝ ܐܕܫ̈ܐ ܕܥܠܥܠܐ ܚܕ ܡܘ ܐܚܪܢܐ ܒܣܦܝܩܐ ܣܦܝܩܐ. ܥܩܪܝܗܝ، حجم ܕܝܗܝ، ܚܝܠܝܗܝ، ܕܪܓܐ ܕܡܥܒܕܢܘܬܝܗܝ، ܐܦ ܫܘܦܐ ܕܒܪܝܬܝܗܝ. ܓܘܢܐܝܬ ܡܨܚ ܦܠܚܚ ܥܠܥܠܐ ܠܬܠܬܐ ܐܕܫ̈ܐ. ܐܕܫܐ ܩܕܡܝܐ. ܥܠܥܠܐ ܬܪܨܝ ܒܣܘܓܐ ܠܥܠ ܝܡܐ ܒܐܬܝܘܬܐ ܡܨܥܝܐ. ܐܢܐ ܥܠܥܠܐ ܐܝܟܐ ܬܪܨܝ ܒܣܘܓܐ ܕܝܗܝ؟ ܠܥܠ ܝܡܐ ܕܒܐܬܝܘܬܐ ܡܨܥܝܐ، بحار العروض الوسطى. ܐܝܟܐ ܢܦܠܝ؟ ܒܝܢ ܚܘܕܪܐ ܕܒܐܬܝܘܬܐ 30 ܗܠ 65. ܚܘܕܪܐ ܕܒܐܬܝܘܬܐ ܒܝܢ 30، 65، ܟܐ ܬܪܨܝ ܐܢܐ ܥܠܥܠܐ ܠܥܠ ܕܐܢܐ ܝܡܐ، ܕܐܢܐ ܒܐܬܝܘܬܐ ܩܘܪܒܐܝܬ. ܡܫܡܗܝ ܒܫܡܐ ܕܝܡܐ، ܐܡܪܝ ܠܗ ܟܘܦܘܬܐ ܕܒܐܬܝܘܬܐ ܡܨܥܝܐ. ܐܡܪܝ ܠܗ ܫܡܗ ܟܘܦܘܬܐ، منخفضات العروض الوسطى، ܒܐܬܝܘܬܐ ܡܨܥܝܐ. ܟܡܐ ܡܫܡܗܝ ܐܢܐ ܥܠܥܠܐ؟ ܟܘ ܐܪܒܥܐ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܙܝܥܝ ܠܨܘܒܐ ܕܡܕܢܚܐ ܥܡ ܦܘܚܐ ܡܥܪܒܝܐ. ܟܐ ܐܙܠܝ ܨܘܒܐ ܕܡܕܢܚܐ ܡܢ ܦܘܚܐ ܡܥܪܒܝܐ ܕܝܠܗ ܒܐܬܝܐ. ܕܬܪܝ، ܙܘܥܐ ܕܗܘܝ ܗܘܐ ܕܩܘܠܐ ܕܣܘܪܗܒܐ، معتدل السرعة ܝܠܗ ܦܘܚܐ ܕܝܗ. ܕܬܠܬܐ، ܝܠܗ ܪܒ ܐܕܫ̈ܐ ܕܥܠܥܠܐ ܒܥܩܪܐ. أكبر أنواع الأعاصير الحجم ܒܥܩܪܐ ܕܝܗ ܐܢܐ ܝܠܗ. ܟܕ ܫܩܠܝ ܫܬܝܚܘܝܬ̈ܐ ܓܘܪ̈ܐ. ܡܛܝ ܩܛܪܐ ܕܚܕ ܡܢܝܗܝ، ܩܛܪܐ ܕܚܕ ܡܢܝܗܝ ܓܗܐ، ܚܕܟܡܐ ܓܗ̈ܐ ܠܝܬܪ ܡܢ 1500 ܟܝܠܘܡܬܪ̈ܐ، ܝܥܢܝ ܪܒܐ ܫܬܝܚܘܬܐ. 1500 ܟܝܠܘܡܬܪ̈ܐ. ܫܩܠܝ ܕܘܟܬܐ ܪܒܐ، ܫܬܝܚܘܬܐ ܓܘܪܬܐ. ܐܝܡܐ، ܐܝܟ ܕܐܡܪܢ، ܐܢܐ ܥܠܥܠܐ ܕܝ ܬܪܨܝ ܠܫ ܝܡܐ ܒܐܬܝܘܬܐ ܡܨܥܝܐ، ܕܝܠܗܝ ܐܘܪܡܪܐ ܪܒ ܐܕܫ̈ܐ ܕܥܠܥܠܐ ܒܥܩܪܐ، ܣܦܝܩܐ ܐܘ ܓܘܒܝܐ. ܕܠܬ، ܡܥܒܕܢܘܬܐ ܣܕܪܢܝ ܐܠܝܗܝ ܓܕܡܝ ܥܠ ܒܪܝܬܐ ܕܫܘܚܠܦܐ ܒܕܪܐ ܕܚܡܝܡܘܬܐ. ܡܢܕܝܢ̈ܐ ܕܝܥܒܕܝ ܠܗ ܐܢܐ ܡܥܒܕܢܘܬܐ، آثار ܕܝܗܝ، ܝܠܗܝ ܟܐ ܒܪܐ ܫܘܚܠܦܐ ܒܕܪܐ ܕܚܡܝܡܘܬܐ، ܘܬܪܨܐ ܕܥܝܒ̈ܐ، ܡܦܠܬܐ ܕܡܛܪܐ، ܟܘܝܠܐ ܕܩܘܠܐ، ܘܗܡ ܟܐ ܗܘܐ ܬܝ ܒܪܩܐ ܚܕܟܡܐ ܓܗ̈ܐ ܘܓܪܓܘܡܐ. ܝܥܢܝ ܥܠܥܠܐ ܕܝ ܬܪܨܝ ܪܫ ܝܡܬ̈ܐ ܒܐܬܝܘܬܐ ܡܨܥܝܐ، ܝܥܒܕܝ ܫܘܚܠܦܐ ܒܕܪܐ ܕܚܡܝܡܘܬܐ، ܡܬܪܨܝ ܥܝܒ̈ܐ ܘܢܦܠܝ ܡܛܪܐ ܒܟܘܝܠܐ ܕܩܘܠܐ، ܘܗܡ ܟܐ ܠܗܘܐ ܠܗ ܡܢܝܗܝ ܒܪܩܐ ܚܕܟܡܐ ܓܗ̈ܐ ܘܓܪܓܘܡܐ. ܐܝܬܢ ܐܫܬ ܬܪܝ ܡܢ ܥܠܥܠܐ، ܝܠܗ ܥܠܥܠܐ ܬܪܣܝ ܠܥܠ ܝܡܐ ܕܦܢܝܬܐ ܟܪܘܚܝܝܬܐ، منطقة المدارية، ܐܝܟܐ؟ ܓܘ ܓܒܢܐ ܡܥܪܒܝܐ، غربية. ܦܝܫܝ ܩܪܝܐ ܝܕܝܥܐ ܒܫܡܐ ܕܬܝܦܘܢ. ܐܝܟܐ؟ ܓܘ ܐܣܝܐ. ܒܫܡܐ ܕܗܪܝܟܢ ܐܡܪܝܟܐ، ܓܪܫܚ ܬܚܘܬܗ، ܓܘܒܝܐ ܐܘ ܣܦܝܩܐ. ܥܠܥܠܐ ܬܪܣܝ ܠܥܠ ܝܡܐ ܕܦܢܝܬܐ ܟܪܘܚܝܝܬܐ، ܓܘܒܢܐ ܡܥܪܒܝܐ ܦܝܫܝ ܩܪܝܐ ܒܫܡܐ ܕܣܦܝܩܐ ܐܘ ܬܝܦܘܢ ܓܘ ܐܣܝܐ، ܐܦܪܝܩܝܐ، ܝܘܪܘܦ، ܒܫܡܐ ܕܗܪܝܟܢ ܓܘ ܐܡܪܝܟܐ. ܟܡܐ ܡܫܡܗܝ؟ ܡܫܡܗܝ ܒܝܗ ܡܕܢܚܐ ܐܘܩܝܢܘܣܐ، ܐܘܩܝܢܘܣܐ ܫܠܝܐ. ܐܢܝ ܦܢܝܬ̈ܐ ܕܬܪܣܝ ܓܘܗ ܐܢܝ ܥܠܥܠܐ ܝܠܗ ܓܘ ܡܕܢܚܐ ܕܐܘܩܝܢܘܣܐ ܫܠܝܐ، ܡܝ̈ܐ ܕܨܝܢ، ܝܦܢ، ܘܦܝܠܝܦܝܢ، ܘܟܢܘܫܬܐ ܕܓܙܪܝܬܐ ܢܦܝܠܐ ܓܘ ܡܕܢܚܐ ܕܐܘܣܬܪܠܝܐ. ܟܡܠܚ ܦܢܝܬ̈ܐ ܕܐܝܬ ܓܘܗ ܬܪܣܝ ܐܢܝ ܥܠܥܠܐ. ܐܡܝܪܢ ܓܘ ܡܕܢܚܐ ܕܐܘܩܝܢܘܣܐ ܫܠܝܐ، ܬܪܣܝ ܓܘ ܡܝ̈ܐ ܕܨܝܢ، ܝܦܢ، ܦܝܠܝܦܝܢ، ܟܢܘܫܬܐ ܕܓܙܪܝܬܐ ܕܢܦܠܝ ܓܘ ܡܕܢܚܐ ܕܐܘܣܬܪܠܝܐ. ܐܘܩܝܢܘܣܐ ܗܢܕܘܝܐ ܬܪܣܝ ܓܘ ܒܪܩܩܐ ܕܒܢܓܠ، ܘܝܡܐ ܕܥܪܒܝܐ، ܘܡܝ̈ܐ ܕܓܙܪܝܬܐ ܕܡܕܓܫܩܪ، ܡܪܟܫܐ، ܓܘ ܐܦܪܝܩܝܐ. ܓܘ ܐܘܩܝܢܘܣܐ ܐܛܠܣܝܐ ܡܫܡܗܝ ܗܡ ܕܝܗ ܥܠܥܠܐ ܘܬܪܣܝ ܐܝܟܐ؟ ܓܘ ܝܡܐ ܕܟܪܝܒܝ، ܒܪܩܩܐ ܕܡܟܣܝܟ. ܐܢܐ ܟܠܝܗܝ ܦܢܝܬ̈ܐ ܕܬܪܣܝ ܓܘܗ ܓܘ ܕܐܢܝ ܐܘܩܝܢܘܣ̈ܐ ܕܬܪܣܝ ܓܘܗ ܐܢܝ ܥܠܥܠܐ ܓܘ ܦܢܝܬ̈ܐ ܟܪ̈ܘܚܝܝܐ. ܫܡܗܝ ܥܠܥܠܐ ܒܕܗܝ ܐܕܫܐ ܡܢܕܝ ܕܐܬܐ، ܡܢܕܝ ܩܕܡܝܐ. ܙܝܥܝ ܒܨܘܒܐ ܕܡܥܪܒܐ ܡܥܒܕܢܘܬܐ ܕܦܘܚܐ ܬܓܪܝܐ. ܐܟܐ ܒܨܘܒܐ ܕܡܥܪܒܐ. ܕܬܪܝ، ܗܘܝ ܙܥܘܪ̈ܐ ܕܥܓܪ ܦܚܡܐܝܬ ܟܕ ܡܛܝ ܩܛܪܝ ܡܨܥܕ ܐܝܟ 150 ܟܝܠܘܡܬܪ̈ܐ. ܐܢܐ ܐܚܪܬܐ ܐܡܪܢ ܪܒܐ ܓܘܪܐ ܝܠܗ ܥܓܪܐ ܕܝܗܝ. ܕܬܠܬܐ، ܗܘܐ ܙܘܥܐ ܕܦܘܚܝܗܝ ܚܝܠܢܐ ܪܒܐ. ܐܪܒܥܐ، ܡܥܒܕܢܘܬܝܗܝ ܗܘܝܐ ܡܚܪܘܢܬܐ. ܡܥܒܕܢܘܬܝܗܝ ܗܘܝܐ ܡܚܪܘܢܬܐ. ܐܢܝ ܙܝܥܝ ܠܦܐ ܕܝܡܐ ܡܫܢܝ ܟܡܝܘܬܐ ܓܘܪ̈ܐ ܡܢܝܗܝ ܘܙܥܦܝ ܠܗܝ ܨܘܒ ܡܪܙܐ ܫܒܒܐ. ܐܢܝ ܠܦ̈ܐ ܕܙܝܥܝ، ܙܝܥܝ، ܡܫܢܝ ܟܡܝܘܬܐ ܓܘܪ̈ܐ ܡܢ ܠܦܐ ܕܝܡܐ ܘܙܥܦܝ ܠܗܝ ܨܘܒ ܡܪܙܐ ܫܒܒܐ. ܥܒܕܝ ܥܠܗ ܚܪܒܐ، ܣܒܒ ܕܐܬܝ ܐܢܝ ܥܠܥܠܐ ܡܢ ܟܘ ܝܡܬ̈ܐ، ܦܡܙܝܥܝ ܡܢܝܗܝ ܡܓܘܓ ܕܡܝܬܝ ܡܢܝܗܝ ܚܕܟܡܐ ܠܦ̈ܐ ܚܝܠܢ̈ܐ ܕܡܝܘܝ ܥܒܕܝ ܚܪܒܬܐ ܟܘ ܡܪ̈ܙܢܐ ܫܒܒܐ، ܘܗܡ ܥܒܕܝ ܥܠܗ ܚܪܒܐ ܓܘܪܐ ܠܣܦܝܢ̈ܐ ܪܒܐ ܡܢ ܒܢܝܢ̈ܐ ܕܝܠܗ، ܣܦܝܢ̈ܐ ܕܝܠܗ ܟܘ ܝܡܐ، ܝܥܢܝ ܝܡܬ̈ܐ ܐܘܩܝܢܘܣ̈ܐ، ܘܗܡ ܪܒܐ ܡܢ ܒܢܝܢ̈ܐ ܕܝܬ ܩܘܪܒܐ ܕܡܪܙܐ ܕܐܢܝ ܝܡܐ. ܐܦ ܡܥܒܕܝ ܢܦܠܬܐ ܕܡܛܪܐ ܫܦܝܥܐ ܪܒܐ. ܫܦܥܝ ܢܗܪ̈ܐ، ܬܒܪܝ ܚܕܟܡܐ ܡܢ ܓܫܪ̈ܐ ܘܣܟܪܝ، ܐܦ ܡܚܪܒܝ ܫܝܚܘܝܬ̈ܐ ܪܘܝܚܐ ܡܢ ܐܪ̈ܥܬܐ ܫܟܝܢ̈ܐ. ܦܐ ܪܒܐ ܥܒܕܝ ܡܚܝܢ̈ܐ ܓܘܪ̈ܐ. ܐܫܬ ܕܬܠܬܐ ܡܢ ܥܠܥܠܐ، ܥܠܥܠܐ ܬܪܣܝ ܠܥܠ ܝܒܫܐ. ܐܢܐ ܬܪܝ ܠܥܠ ܝܡܐ ܗܘܝ ܗܘܐ. ܐܟܐ ܐܢܐ ܠܥܠ ܝܒܫܐ، ܐܬܝܘܝܬ̈ܐ ܡܨܥܝ̈ܐ. ܠܥܠ ܝܒܫܐ، ܐܬܝܘܝܬ̈ܐ ܡܨܥܝ̈ܐ. ܪܘܕ ܠܘܣܛܐ ܘܝܡܪܝ ܠܗ ܫܡܗ ܬܘܪܢܕܘ. ܬܘܪܢܕܘ. ܓܪܫܚ ܬܚܘܬܗ ܣܦܝܩܐ ܐܘ ܓܘܒܝܐ. ܐܢܐ ܐܚܪܢܐ ܟܡܐ ܐܡܪܝ ܗܘܐ ܠܗ ܟܘ ܦܢܝܬܐ ܕܟܪܘܚܝܝܐ ܟܡܐ ܐܡܪܝ ܗܘܐ ܠܗ ܬܝܦܘܢ ܟܘ ܐܣܝܐ ܘܗܪܝܟܢ ܟܘ ܐܡܪܝܟܐ. ܐܢܐ ܝܡܪܝ ܠܗ ܬܘܪܢܕܘ ܟܘ ܐܬܝܘܝܬ̈ܐ ܡܨܥܝ̈ܐ. ܐܝܟܐ ܡܫܡܗܝ، ܐܝܟܐ ܬܪܣܝ؟ ܓܢܐ ܕܡܝܣܝܣܝܦܝ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܓܢܐ ܕܡܝܣܝܣܝܦܝ ܕܝܠܗ ܟܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܫܡܗ̈ܐ ܕܝܗܝ، ܫܡܗܝܬ̈ܐ ܕܝܗܝ ܐܢܐ ܝܠܗ. ܙܝܥܝ ܨܘܒ ܡܕܢܚܐ. ܗܘܐ ܙܘܥܐ ܐܕܫܬ، ܗܘܐ ܙܥܘܪ ܐܕܫܬ ܥܠܥܠܐ ܒܥܓܪܐ، ܟܕ ܠܐ ܙܝܕ ܩܛܪܐ ܕܚܕ ܡܢܝܗܝ ܒܣܘܓܐ ܕܚܕܟܡܐ ܥܣܪ̈ܝܐ ܕܡܬܪ̈ܐ. ܝܥܢܝ ܝܠܗ ܡܢ ܐܕܫ̈ܐ ܒܘܫ ܙܥܘܪ̈ܐ ܕܥܓܪܐ ܡܢ ܕܐܢܝ ܥܠܥܠܐ ܐܚܪ̈ܢܐ. ܓܡܠ، ܗܘܐ ܙܘܥܐ ܕܗܘܐ ܒܘܫ ܚܝܠܢܐ ܡܢܝܗܝ ܒܐܕܫ̈ܐ ܐܚܪ̈ܢܐ. ܙܘܥܐ ܕܦܘܚܐ ܒܘܫ ܚܝܠܢܐ ܝܠܗ. ܥܓܪܐ ܒܘܫ ܙܥܘܪܐ ܡܢ ܐܚܪ̈ܢܐ، ܐܠܐ ܙܘܥܐ ܕܚܝܠܐ، ܙܘܥܐ ܕܗܘܐ ܕܝܗ ܒܘܫ ܚܝܠܢܐ ܡܢ ܐܚܪ̈ܢܐ. ܕܠܬ، ܦܝܫܝ ܚܘܫܒܢܐ ܦܘܬ ܥܓܪܝܗܝ ܕܝܠܗ ܙܥܘܪܐ ܕܐܟܝ ܐܡܪܢ، ܠܐ ܙܝܕ ܚܕ 10 ܡܬܪ̈ܐ، ܠܦܘܬ ܥܩܪ̈ܐ ܦܝܫܝ ܡܚܘܫܒܢ̈ܐ ܒܘܫ ܚܝܠܢ̈ܐ ܕܥܠܥܠܐ ܡܚܪܒܬܐ. ܒܘܫ ܥܠܥܠܐ ܡܚܪܒܬܐ. ܐܝܡܢ ܛܪܣ tornado، ܡܚܘܐ ܠܗ ܚܪܝܛܐ ܦܬܝܚܐ. خرطوم ܝܐܡܪܝ ܠܗ، ܚܪܝܛܐ ܦܬܝܚܐ ܕܦܘܡܐ، ܫܘܪܫܝܐ ܠܫܘܬܚܐ ܕܐܪܥܐ. ܐܘܐ ܐܡܪܚ ܕܐܟܝ ܛܪܣ، ܕܐܟܝ ܛܪܣ ܒܘܩܪܐ، ܥܠܥܠܐ tornado. ܛܪܣ ܡܚܪܝܛܐ ܦܬܝܚܐ ܫܘܪܫܝܐ ܠܫܘܬܚܐ ܕܐܪܥܐ ܡܢ ܥܝܒ̈ܐ ܟܘܡ̈ܐ. ܐܢܐ ܥܝܒ̈ܐ ܡܢܦܠܝ ܡܛܪ̈ܐ ܫܦܝܥ̈ܐ. ܘܢܬܦܝ ܨܘܒ ܗܘܐ ܒܚܝܠܐ ܡܢ ܓܒܢ̈ܐ ܐܦ ܡܢ ܠܬܚܬ. ܢܬܦܝ ܨܘܒܐ ܗܘܐ ܒܚܝܠܐ ܡܢ ܓܒܐ ܘܐܦ ܡܢ ܠܬܚܬ. ܘܛܪܣܝ ܦܬܠܘ ܡܙܕܝܢܬܐ، ܝܥܢܝ ܒܪܝ ܓܘܗ دوامة. ܦܬܠܘ ܡܙܕܝܢܬܐ ܡܢ ܗܘܐ ܣܠܩܢܐ ܒܣܘܪܗܒܐ ܪܒܐ. ܐܢܝ ܦܬܠܘ ܕܐܟܝ ܛܪܣܝ ܡܢ ܗܘܐ ܣܠܩܢܐ، من الهواء الصاعد، من الأهوية الصاعدة. ܣܘܪܗܢܐ ܪܒܐ ܗܘܐ ܦܐܫ ܟܡܡܐ ܐܝܟ 500 ܟܝܠܘܡܬܪ̈ܐ ܣܘܪܗܒܐ ܕܐܢܝ ܦܘܚ̈ܐ. 500 ܟܝܠܘܡܬܪ̈ܐ ܒܚܕ ܫܥܬܐ. ܐܦ tornado ܡܚܪܒ ܒܐܘܪܚܐ ܟܠ ܡܢܕܝ. ܡܫܢܐ ܥܡ ܒܪܢܫܐ ܡܢܕܝ ܝܠܗ ܚܝܠܢܐ. ܡܫܢܐ ܥܡ ܒܪܢܫܐ. ܘܚܝܘܐ ܘܟܪܦܬܐ ܕܒܬ̈ܐ ܘܐܚܘܬܐ. ܝܥܢܝ ܪܒܐ ܚܝܠܢܐ ܝܠܗ ܝܗܒܬ ܚܫܚܘܫܝܐ ܚܢܚܝܢܐ ܓܘܪܐ ܠܒܪܢܫܐ. ܘܐܘܐ ܝܠܗ ܐܘܠܗ ܐܣܟܝܡܐ ܕܝܗ tornado. ܚܪܝܛܐ ܕܢܕܠܐ ܠܫܘܬܚܐ ܕܐܪܥܐ ܓܘ tornado. ܪܒܐ ܚܕ ܫܓܘܫܝܐ ܓܘܪܐ ܚܝܠܢܐ. ܐܝܡܢ ܫܩܠ ܠܗ ܐܢܐ ܡܢܕܝܢ̈ܐ، ܐܘ ܫܩܠ ܡܢܕܝ ܡܢܗ، ܡܪܝ ܦܠܡܫܢܐ ܝܠܗ ܪܚܩܐ ܥܠ ܪܚܩܝܬܐ ܕܚܕܟܡܐ ܟܝܠܘܡܬܪ̈ܐ. ܥܡ ܕܐܗܐ، ܡܢ ܓܕܘܬܐ ܕܒܪܢܫܐ، ܫܘܕܝ ܠܡܚܪܒܢܐ، ܐܠܐ ܒܪܢܫܐ ܒܬ ܓܕ ܚܕܟܡܐ ܡܢܕܝܢ̈ܐ، ܡܢܕܝ ܩܕܡܝܐ. ܙܘܥܐ tornado ܝܠܗ ܢܝܚܐ ܦܚܡܐܝܬ. حركة ܕܝܗ ܢܝܚܬܐ ܝܠܗ. ܗܘ ܙܝܥ ܡܢ ܡܥܪܒܐ ܠܡܕܢܚܐ. ܓܘ ܫܘܫܐ ܕܝܗ، ܓܘ ܣܪܗܒܐ ܕܝܗ، ܣܪܗܒܐ ܗܘܝܐ ما بين 35 ܗܠ 40 ܟܝܠܘܡܬܪ̈ܐ. ܝܥܢܝ ܒܪܢܫܐ ܡܨܐ ܡܚܪܙ ܓܢܗ، ܕܥܒܪ ܓܘ ܕܘܟܢ̈ܐ، ܣܪܕܒ̈ܐ، ܡܢܕܝ، ملاجئ، ܡܨܐ ܡܚܪܙ ܓܢܗ، ܣܒܒ ܙܘܥܐ ܕܝܗ ܢܝܚܐ ܝܠܗ. ܕܬܪܝ، ܡܙܠܐ ܥܝܩܐ ܝܠܗ، ܠܐ ܙܪܥܝܐ ܕܐܝܬ 500 ܡܬܪ̈ܐ. مسلك ܕܝܗ، ܡܙܠܬܐ ܕܝܗ ܥܝܩܬܐ ܝܠܗ، ܠܐ ܙܝܕ 500 ܡܬܪ̈ܐ. ܬܠܬܐ، ܥܘܡܪܐ ܟܪܝܐ، ܠܐ ܙܝܕ ܚܕܐ ܫܥܬܐ. ܠܐ ܝܠܗ ܡܚܕܢܐ ܐܚܢܢ ܡܓܠ ܒܝܘܡܢ̈ܐ. ܐܟܐ ܟܪܝܐ ܠܐ ܙܝܕ ܚܕܐ ܫܥܬܐ، ܘܠܐ ܡܨܐ ܒܪܢܫܐ ܐܢ ܡܘܠܝܙ ܠܗ ܕܪܚܩܢ ܡܢ ܐܘܪܚܐ. ܐܦ ܡܨܐ ܒܬܪ ܦܪܩܬܐ ܕܡܫܚ ܥܠ ܡܢܕܝܢ̈ܐ ܕܟܡ ܦܪܦܣ ܠܗ ܕܐܟܝ ܐܡܪܢ ܕܘܟܢ̈ܐ ܟܝܠܘܡܬܪ̈ܐ. ܐܙܠ ܚܕܪ ܐܠܝܗܝ ܘܡܕܥܪ ܠܗ. ܐܝܬܢ ܡܢܕܝ ܐܚܪܢܐ، ܥܠܥܠܐ ܓܘ ܦܢܝܬܐ ܕܝܡܐ ܡܨܥܝܐ ܒܬ ܫܒܩܚ ܠܗ ܬܐ ܕܪܫܐ ܐܚܪܢܐ.